କେତେ ଗଞ୍ଜା 4000 କେତେ ଟଙ୍କା ଗଞ୍ଜାଟା କେତେ ଟଙ୍କା ଗଞ୍ଜାଟା 3000 କେତେ ଲେଖା କୁକୁଡ଼ା 550 ହାଇ ସାଙ୍ଗମାନେ ନମସ୍କାର ଜୟ ଜଗନ୍ନାଥ ଶୁଭ ସକାଳ ଆଜିର ଆଉ ଗୋଟିଏ ନ୍ୟୁ ବ୍ଲଗ୍ରେ ଆପଣମାନଙ୍କୁ ସ୍ୱାଗତ। ଆଜି ମୁଁ ଯାଉଛି ଜଇଁଥ ହାଟ। ଏହି ହାଟଟା ଓଡ଼ିଶା ଏବଂ ଝାଡ଼ଖଣ୍ଡ ବର୍ଡ଼ର ପାଖରେ ହାଟଟା ହେଉଛି ଏବଂ ଶନିବାର ଦିନ ହାଟଟା ହୁଏ। ଏହି ହାଟରେ କୁକୁଡ଼ା ବହୁତ ସାରା ଆସିଥାନ୍ତି, ଯେପରିକି ଅସିଲ, ଦେଶୀ, ଫାଇଟର, ରଷ୍ଟର ମାନେ ସମସ୍ତ ପ୍ରକାର କୁକୁଡ଼ା ଏହି ହାଟରେ ବହୁତ ସାରା ଆସିଥାନ୍ତି ଏବଂ ବହୁତ କମ୍ ରେଟ୍ରେ ଆପଣମାନେ ପାଇପାରିବେ ଏହି ହାଟରେ କୁକୁଡ଼ା। ଭିଡ଼ିଓଟି ଭଲ ଲାଗିଲେ ନିହାତି ଭାବରେ ଚ୍ୟାନେଲଟିକୁ ଲାଇକ୍, ସେୟାର ଏବଂ ସବସ୍କ୍ରାଇବ୍ କରିଦେବେ, କାହିଁକିନା ସବସ୍କ୍ରାଇବ୍ କଲେ ମୋତେ ମୋଟିଭେସନ୍ ମିଳିବ ଭିଡ଼ିଓ ବନେଇବା ପାଇଁ ଏବଂ ମୁଁ ଆହୁରି ଅନେକ ହାଟର ଭିଡ଼ିଓ ଆପଣଙ୍କ ପାଇଁ ନେଇକି ଆସିବି, ଯେଉଁଟାକି ଆପଣମାନଙ୍କୁ ନିହାତି ଇଣ୍ଟରେଷ୍ଟିଂ ଲାଗିବ। ତ ଚାଲନ୍ତୁ ବର୍ତ୍ତମାନ ହାଟକୁ ଯିବା ଏବଂ ଦେଖିବା କେତେ କ'ଣ ରେଟ୍ ରହୁଛି ହାଟରେ କୁକୁଡ଼ା କମ୍ ନାହିଁ ହବ। ତୁମେ କେତେ ଦେବ କହିବ ନା ଆମର ଦାମଟା ଦେବ କି 1100 କେତେ ଟଙ୍କା ଅଛି ଏଇଟା କେତେ ଲେଖା ହଁ କେତେ 320 କେତେ ଟଙ୍କା ଗଞ୍ଜା ନାଇଁ ରେ ବାବା ଆମର 300 410 ଟଙ୍କା ଲାଗିଲା ଗଞ୍ଜା କେତେ କରିବି କେତେ 1500 ପୁରା 4 ଦେ자 କେତେ ଟଙ୍କା ହଂସ 2500 पसंद वाला 1500 केते टका गंजाटा 1500 केते टका गंजा 1200 केते गंजा मौसा गंजा 1700 केते टका गंजाटा 1600 केते टका गंजा 1200 केते टका गंजाटा केते टका कहू 2500 हैं 2500 केते टका गंजाटा 1500 आ 12टा 850 केते टका गंजाटा मौसी 850 दाम कर जाई 850 हां केते टका कटुडीटा हां 500 करे गुटे के 500 ना दुईटा गुटे के पारा छा कितना करे पारा 100 करी 100 गुटे के 100 केते टका गंजाटा गांडा 1500 केते लगा 2500 जोड़ा कर जोड़ा 2500 2000 हेले तुम एगा प्रथम जहां दे आइता दे बेची न दो रस आगा ना केते टका काठुली एटा हां 420 पूरे ले केते गंजाटा 1300 केते कर चिया 220 हां neko केते लगा मार मार गनो हां 260 नहीं 260 तीनटा सारा उड़ी बारंग मना नहीं उड़ी 1300 केते गंजाटा 1200 केते टका गंजाटा 650 6000 केटा 6000 ओए तो नियम कर गेलो आड़ा किटा
କେତେ ଲେଖା? 7.5 750। କେତେ ଟଙ୍କା କଣ ଯାବ ସେ? হ্যাঁ 5,500। କେତେ ଟଙ୍କା ଗଞ୍ଜାଟା? 2,000। ସେ ନାଳିଟା? হ্যাঁ এটা ବି 2,000। କେତେ ଟଙ୍କା ଗଞ୍ଜାଟା? 8,500। ତୁମରଟା? 7.5 7,500। କେତେ ଟଙ୍କା ଗଞ୍ଜା ମଶା? 5,000। କେତେ ଟଙ୍କା ଗଞ୍ଜାଟା? 2,500। କେତେ ଗଞ୍ଜା? କିଣିଲ? କେତେରେ କିଣିଲ? 4,000। କେତେ ଟଙ୍କା ଗଞ୍ଜାଟା? 4,500। କେତେ ଗଞ୍ଜାଟା? କେତେ? 1400। କେତେ ଟଙ୍କା ଗଞ୍ଜାଟା? 3,000। କେତେ ଟଙ୍କା ଲେଖା ଚିଆଁଗା? 200 କରି। କେତେ ଲେଖା କୁକୁଡ଼ା? 550।